ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຕອນຄ່ຳເດິກໆ ພີ່ນ້ອງ. ບອຍເມືອກິນເຂົ້າອາບນ້ຳເນາະ ກັບມານອນນຳໝູບາດນີ້. ເຝົ້າກັນເບິດຄືນນະພີ່ນ້ອງມື້ນີ້ເນາະ 2 ຊົ່ວໂມງກິນນົມເທື່ອໜຶ່ງ. ກໍຊິຕັ້ງນາລິກາປຸກເລີຍພີ່ນ້ອງ ຕັ້ງນາລິກາປຸກເອົາເນາະ. ບາງເທື່ອກໍຊິເຂົ້ານອນໃນເຮືອນພຸ້ນລະ ບາງເທື່ອກໍຊິນອນຢູ່ນີ້ເນາະ ຜູກເປໄວ້ຮຽບຮ້ອຍ. ເບິ່ງບ່ອນນອນບອຍພີ່ນ້ອງ ຜູກເປໄວ້ນອນຫຼິ້ນຢູ່ນີ້ແຫຼະ ນອນເຝົ້າໝູຢູ່ນີ້ເນາະ. ຊິເດິກໆ ຟັງເບິ່ງ ຄັນເດິກໆ ກໍຊິເຂົ້ານອນຢູ່ໃນເຮືອນພຸ້ນລະເນາະ. ບາງເທື່ອກໍຊິນອນຢູ່ນີ້ ຄັນນອນຢູ່ນີ້ໄດ້ກໍນອນຢູ່ນີ້ເນາະ ມັນຈັ່ງໃກ້ ບໍ່ຍາກຍ່າງມາຈອບຈັ່ງຊີ້ແໝ. ຢູ່ພຸ້ນກໍຊິຕັ້ງນາລິກາປຸກເອົາ ຢ້ານລຸກບໍ່ໄດ້. ໝູ 14 ໂຕພີ່ນ້ອງ ໄຄແຕ່ວ່າມັນຫັນເນາະ ມັນແຂງແຮງ ປ່ອຍເພິ່ນຍ່າງເລາະກິນນົມແມ່ເພິ່ນເອງ ມັນຈັ່ງຮູ້ຈັກເດ້. ຄັນເຮົາຈັບໃສ່ເຕົ້າ ໃສ່ເຕົ້າຕະຫຼອດແລ້ວມັນຊິເຄີຍ ກໍເລີຍປ່ອຍໃຫ້ເພິ່ນຍ່າງກິນນົມແມ່ເພິ່ນຊະ. ໂຕໃດກິນໄດ້ກໍກິນ ໂຕໃດກິນບໍ່ໄດ້ກໍພຸ້ນລະ ດຽວຫັນກໍຄົງຊິກິນເອງໄດ້ຢູ່ດອກເນາະ. ດຽວມັນກໍຍ່າງວົນໄປວົນມາກິນຢູ່ຫັ້ນແຫຼະ ແຕ່ວ່າກໍຕ້ອງໃຊ້ເວລາ. ໂຕຜູ້ຫ້າໂຕພີ່ນ້ອງ ໂຕແມ່ເກົ້າໂຕ. ແຕ່ໂຕແມ່ຫຼາຍແຮງແມ່ ໝູຊຸດນີ້ມີແຕ່ໂຕແມ່ສ່ວນຫຼາຍ ໝູແມ່ນີ້ນະພີ່ນ້ອງ. ຮອບກ່ອນກໍມີແຕ່ໂຕແມ່ ສ່ວນຫຼາຍບໍ່ຄ່ອຍໄດ້ໂຕເຖິກແມ່. ບໍ່ຢາກໄດ້ໂຕເຖິກພຸ້ນແຫຼະເນາະ ມັນໂຕໃຫຍ່ ມັນຊິໂຕໃຫຍ່ກວ່າໂຕແມ່ເດ້. ໂຕແມ່ມັນບໍ່ຄ່ອຍໃຫຍ່ເທົ່າໂຕເຖິກ. ຄອກໝູເຮົາມັນບໍ່ມີອັນກົງຄອດເດ້ພີ່ນ້ອງ ຄັນມີກົງຄອດນະມັນຊິງ່າຍຢູ່ເນາະ. ມີກົງຄອດນະແບບສະບາຍ ໝູໄດ້ລູກກໍບໍ່ຍາກເຝົ້າ. ແບບນີ້ເຮົາກໍບໍ່ຢາກເຝົ້າກໍໄດ້ພີ່ນ້ອງ ແຕ່ວ່າເຮົາຢາກເຝົ້າຫັ້ນນະ ແບບເພື່ອຄວາມຊົວຈັ່ງຊີ້ນະ. ປະຢູ່ນຳແມ່ກໍໄດ້ ແຕ່ວ່າຢາກເຝົ້າຫັ້ນນະ ຢ້ານແມ່ທັບ ແມ່ບໍ່ລ້ຽງລູກຈັ່ງຊີ້. ແຕ່ວ່ານີ້ບໍ່ແມ່ນແມ່ເຮົາສາວເດ້ ໄດ້ລູກຮອບທີສາມແລ້ວນີ້ ຮູ້ສຶກວ່າລ້ຽງລູກດີກວ່າເກົ່າຢູ່. ຮອບແລກຮອບສອງຍາກພີ່ນ້ອງ ອັນນີ້ຮອບສາມໄປຄືວ່າໄຄແດ່ເນາະ. ຮອບສອງກໍໄດ້ 14 ໂຕ ຮອບສາມນີ້ກໍໄດ້ 14. ສາວລອຍເພິ່ນໃຫ້ເພິ່ນຊື້ເລກພີ່ນ້ອງ ເລກອອກ ເລກໝູ 47 ບໍ ຄືວ່າເລກລາວມື້ນີ້ ເລກອອກເລກໝູພີ່ນ້ອງ. ມີຜູ້ໃດຊື້ແດ່ເນາະ? ສາວລອຍຊື້ 20 ບາດ ຖືກເລກເຂົ້າໄປອີກ. ມື້ນີ້ມື້ເຮງເນາະ ຊື້ບໍ່ຫຼາຍດອກພີ່ນ້ອງ ຊື້ 20 ບາດ ມັນອອກຂ້າງລ່າງ. ເລກໝູກໍ 07 47 87 ນີ້ແຫຼະ ຖ້າຈຳບໍ່ຜິດ. ໄດ້ຍິນສາວລອຍເວົ້າວ່າເລກອອກເລກໝູ ຖືກ 20 ບາດພີ່ນ້ອງ ເຮງໆ ເນາະ ໝູໃຫ້ໂຊກແລ້ວ. ຜູ້ຍ່າງຫານົມແມ່. ໂຕໃດກິນອີ່ມກໍຊິຈັບເຂົ້ານອນເນາະ. ເອົາ ຈັບໃສ່ນົມ. ໄດ້ຍາມນີ້ ໄຄແຕ່ຝົນບໍ່ຕົກ. ຖ້າຝົນຕົກນີ້ກໍ ໂອ້ຍ ພີ່ນ້ອງເອີຍ ອາຍຝົນຖືກໝູນີ້ກໍຊິບໍ່ສະບາຍ. ຢ້ານແຕ່ມັນໄດ້ຝົນຕົກນີ້ແຫຼະ. ໄຄແຕ່ຝົນຕົກເຊົາຈັ່ງໄດ້ລູກເນາະ. ຮູ້ຈັກຄວາມຢູ່ອັນນັ້ນ. ໄປລູກ ໄປກິນນົມໄປ. ເອົາ ກິນນົມ. ໂອ້ຍ ນົມຈວດໆຢູ່. ໂອ້ຍ ໂພດເນາະ ຍາກກັນລະ. ເຕົ້າໃຜເຕົ້າມັນນີ້ເດີພີ່ນ້ອງເອີຍ. ບໍ່ໄດ້ກິນເດີເຕົ້າດຽວກັນ. ເຕົ້າຂ້ອຍເຕົ້າເຈົ້າໃດ໋ ບໍ່ໄດ້ກິນເດີເຕົ້າດຽວກັນ. ເລືອກ ຄັນບໍ່ແມ່ນເຕົ້າເພິ່ນ ເພິ່ນກໍບໍ່ດູດ ຫາຢູ່ຫັ້ນແຫຼະ ຫາຈົນພໍ້ເຕົ້າເຈົ້າຂອງ ຈື່ແທ້ໆ. ຍາກແນວນີ້ແຫຼະພີ່ນ້ອງ ຄັນບໍ່ແມ່ນເຕົ້າເພິ່ນ ເພິ່ນກໍບໍ່ກິນ. ນີ້ ຖ້າເບິ່ງເດີ ບໍ່ຊິປ້ອນໃຫ້ເບິ່ງ ນີ້ ຖ້າເບິ່ງເດີ ດູດຈຸດໆ ແລ້ວກໍປະ ບໍ່ກິນ ເລືອກເຕົ້າ. ຮູ້ໄດ້ຈັ່ງໃດວ່າເຕົ້າເພິ່ນເນາະ ໄດ້ກິ່ນບໍ່ ໄດ້ກິ່ນປາກບໍ່? ໃຫ້ແຕ່ແມ່ເພິ່ນຮູ້ກວ່າເກົ່າເນາະ ຜູ້ໃດຈັບກໍໄດ້. ຕະກີ້ສວບເດ້ພີ່ນ້ອງເອີຍ ຕື່ນງ່າຍ ສວບງ່າຍ ຕື່ນແລ້ວກໍສວບໂລດ. ຊຸມື້ນີ້ໃຄແດ່ ຈື່ໜ້າຜູ້ເຈົ້ານະ ຮູ້ນະ. ໂອ້ຍ ເຝົ້າໝູຜູ້ດຽວພີ່ນ້ອງ ນອນລະສອງໂຕ ອີ່ມສົງໄສ. ມີແຕ່ເລືອດເຕັມຢູ່ ມັນຖ່າຍອອກເປັນເລືອດພີ່ນ້ອງ ເຂົາເອີ້ນວ່າຖ່າຍເປັນເລືອດ ເລືອດອີ່ຫຍັງກໍເຂົາເຈົ້າເອີ້ນ ບໍ່ຮູ້. ວ່າຊິເຝົ້າຈັກສອງສາມຄືນນີ້ແຫຼະພີ່ນ້ອງ ຖ້າມັນຫັນໄວກໍສອງຄືນກໍປະແລ້ວ ຖ້າຟັງເບິ່ງ ເບິ່ງຕາມໝູ ຄັນໝູຫັນກໍປ່ອຍ ຄັນນານຫັນກໍສາມສີ່ຄືນວ່າໄປເນາະ. ເບິ່ງຊົງກໍຊິປະມານສອງສາມຄືນນີ້ແຫຼະພີ່ນ້ອງ ບໍ່ເກີນສາມຄືນດອກ ໝູມັນແຂງແຮງດີ ມີແຕ່ໂຕຫັນໆ. ເມື່ອຍພີ່ນ້ອງ ອາຊີບລ້ຽງໝູນີ້ບໍ່ທຳມະດາເດ້ເນາະ. ຖ້າມັນໄດ້ນີ້ ໝູລູກກໍເຝົ້ານັ້ນນີ້ແຫຼະ ກາງເວັນກາງຄືນ ຍາກເດ້. ລ້ຽງໝູແມ່ພັນນີ້ບໍ່ແມ່ນງ່າຍໆ ໃຄແຕ່ໝູເຮົາມັນໄດ້ກາງເວັນຊື່ໆເດ້ນີ້. ຖ້າມັນໄດ້ຊ່ວງ 9 ໂມງ 10 ໂມງ ໂອ້ຍ ສົມມຸດມັນໄດ້ 9 ໂມງ 9 ໂມງແລງ ຫຼືວ່າ 3 ທຸ່ມເນາະ ເພື່ອມັນຊິຄອດແລ້ວພຸ້ນ 11 ໂມງ ທ່ຽງຄືນ ເຮົາກໍຕ້ອງໄດ້ຢູ່ນີ້. ບາງໂຕມັນຄອດທ່ຽງຄືນ ຕີ 1 ນີ້ ໂອ້ຍ ເພື່ອຊິທຳຄອດແລ້ວຫຍັງແລ້ວ ແຈ້ງພໍດີພີ່ນ້ອງ ແຮງເຕັກເນາະ. ໃຄແຕ່ເຮົາຍັງໂຊກດີຢູ່ ໄດ້ກາງເວັນນີ້ ໝູເຮົາຍັງເຮັງ ຍັງໂຊກດີໄດ້ກາງເວັນ. ແຮງຊິບໍ່ໃຫ້ເວົ້າ ເມື່ອຍພີ່ນ້ອງ ຫິວເຂົ້າ ເມືອຫາອາບນ້ຳສັ່ນເຂົ້າປັບໆ ຫິວເຂົ້າ. ເພື່ອແລ້ວ ເພື່ອທຳຄອດແລ້ວພີ່ນ້ອງ ໄດ້ຕັ້ງແຕ່ເວັນ ຈົນ 2 ທຸ່ມບໍ່ ຈັ່ງໄດ້ເມືອກິນເຂົ້າ. ກິນເຂົ້າແລ້ວກໍອອກມານີ້ ເດິກພໍດີ ອອກມາກໍພໍດີ 3 ທຸ່ມ ມາເຝົ້າກັນຕໍ່ອີກ ກິນນົມທຸກໆ 2 ຊົ່ວໂມງ. ຢາກປ່ອຍໄວ້ຢູ່ພີ່ນ້ອງ ແຕ່ວ່າບໍ່ກ້າປ່ອຍປານໃດ ຢ້ານແມ່ເພິ່ນທັບຈັ່ງຊີ້ນະ. ລູກເພິ່ນຍັງບໍ່ຫັນ ລາງເທື່ອແມ່ນອນລົງຕຸບ ທັບປັບ ບາດດຽວແລ້ວກໍເຊັດແມັບເລີຍພີ່ນ້ອງ ບໍ່ໄດ້ຍາກເດ້. ຕາຍງ່າຍຊະໄດ໋ໝູ ທັບບໍ່ພໍນາທີເດ້ ແມ່ບໍ່ຮູ້ເມືອນີ້ແມ່ນເຊັດໂລດ. ກໍເລີຍເຮັດຄອກເຮັດກົງໄວ້ນັ້ນນີ້ໃຫ້ເພິ່ນຢູ່ ນອນຢູ່ນີ້ແລ້ວເພິ່ນເປີດໄຟອັນ ທຳຄວາມຮ້ອນໃຫ້ມັນອຸ່ນ ຈັ່ງອາກາດເຢັນຊ່ວງເດິກຈັ່ງບໍ່ໜາວເນາະ. ໂອ້ ຂາດຫຼອດໄຟນີ້ບໍ່ໄດ້ ຄັນມັນບໍ່ໃຫຍ່ມັນໜາວ. ຈ່ອຍເຫຼືອງເຂົາ ນອນກອງກັນລະລະລະຢູ່. ດຽວຊິຈັບເຂົ້າບ່ອນນອນເພິ່ນກ່ອນພີ່ນ້ອງ. ນີ້ ຄືເພິ່ນກໍຊິນອນນີ້ເນາະພີ່ນ້ອງເອີຍ 2 ຊົ່ວໂມງເນາະ ຈັ່ງຊິໃຫ້ກິນອີກເທື່ອໜຶ່ງ. ດຽວຊິຂັງໄວ້ນີ້ແຫຼະເນາະ ດຽວ 2 ຊົ່ວໂມງຈັ່ງຊິປ່ອຍອີກເນາະພີ່ນ້ອງ ຈັ່ງຊິປ່ອຍເພິ່ນອອກກິນ ແລ້ວກໍຂັງໄວ້ແບບນີ້ແຫຼະ. ກິນແລ້ວ ແລ້ວກໍຂັງໄວ້ ຂັງໄວ້ແລ້ວຮອດ 2 ຊົ່ວໂມງກິນອີກ ປ່ອຍ ຈັ່ງຊີ້ນະ. ບາດນີ້ກໍສະບາຍເດ້ ເຮັດແບບນີ້ ເຮັດແບບນີ້ແລ້ວບັດໃຫຍ່ນະ ສະບາຍເດ້ພີ່ນ້ອງ. 3-4 ມື້ໄປນີ້ຄືເຮົາໄຂປະຕູປຸບນີ້ແລ່ນລູມເຂົ້າໂລດ. ເວລາເຮົາໄລ່ເພິ່ນ ຫຼື ຮ້າຍເພິ່ນ ເພິ່ນກໍແລ່ນເຂົ້າມາບ່ອນນອນເພິ່ນອີກເດ້. ມັນຊິຈື່ບ່ອນນອນມັນເດ້ ເຮັດແບບນີ້ນະ. ຕໍ່ໄປກໍສະບາຍເດ້ ຍາມເວລາມັນຢາກນອນ ມັນກໍມານອນນີ້ບາດນີ້ ບໍ່ຍາກນອນແບບທົ່ວທີບຫັ້ນເດ້ພີ່ນ້ອງ. ມັນກໍຊິຈື່ບ່ອນນອນມັນບັດໃຫຍ່ ສະບາຍເດ້. ຍາກແຕ່ຕອນຍັງນ້ອຍນີ້ລະ ພໍນອນແບບນີ້ໄປເລື້ອຍໆ ດຽວນອນສະບາຍບາດນີ້. ເລືອດກໍຍັງຍ້ອຍຢູ່ໃນຫາງ. ດຽວມານອນແບບໄຟທຳຄວາມຮ້ອນນີ້ ມັນກໍຊິ ດຽວກໍກ້າມເອງເນາະ ດຽວກໍເຊົາເອງ ຢຸດໄປເອງ ເລືອດກໍ ຫາງກໍຕັດລຽບຮ້ອຍນະ. ສ່ວນຫຼາຍຫາງນີ້ເຮົາຕັດໂລດພີ່ນ້ອງ ເກີດມາແລ້ວຕັດໂລດ ມັນຈັ່ງບໍ່ທັນແຂງ ຫາງບໍ່ທັນແຂງ ຕັດງ່າຍ ແລ້ວກໍເຊົາໄວເນາະ. ຄັນປະມັນໃຫຍ່ແລ້ວນານເຊົາເດ້. ສ່ວນຫຼາຍເຂົາກໍຕັດຊ່ວງຍາມນີ້ແຫຼະພີ່ນ້ອງ ພໍດີເກີດມາແລ້ວຕັດໂລດເນາະ ຕັດແຂ້ວ ຕັດຫາງ ຕັດສະດື ຫຼືວ່າສາຍແຮ່ເນາະ. ຂັ້ນຕອນການທຳຄອດກໍມີແຕ່ສ່ຳນີ້ແຫຼະເນາະ ບໍ່ຍາກເນາະ ແລ້ວກໍບໍ່ງ່າຍ. ດຽວນອນພັກຜ່ອນກ່ອນພີ່ນ້ອງ ບາດນີ້ເນາະ ນອນເປກ່ອນ. ເຮີ້ຍ ຜູ້ໃດນີ້ມານອນຢູ່ນີ້ນະ? ຮະ ມີເງິນ ເຈົ້າອອກມາຫຍັງ? ມາເຝົ້າໝູບໍ່? ໂອ້ ອອກມາຫຍັງ? ອອກມາເຝົ້າໝູບໍ່? ມີເງິນ ນາງມີເງິນກໍມານຳພີ່ນ້ອງເອີຍ. ສົງໄສແລ່ນອອກມານະ ບໍ່ໃຫ້ເອົາໝູກິນນົມ ເພາະວ່າໂດດອອກມາແຕ່ຄອກ ເພາະວ່າເຫັນນາງມີເງິນນອນໂຄໂລ. ເອົ້າ ມາຕອນໃດ? ແລ່ນນຳກົ້ນສົງໄສພີ່ນ້ອງ. ເດ ຈຶ່ງກະມາດຶກແລ້ວກະ ຕອນແລກສາວລອຍຈັບໄວ້ແລ້ວເດ້. ມາຮອດຄອກໝູ ເອົາໝູກິນນົມ ແນມອອກມາ ພໍເຫັນລາວຍ່າງ ພໍເວົ້າແຮ່ໆມາ ເພິ່ນ ເອົ້າ ສົງໄສມາຜູ້ດຽວ. ຫອມເພິ່ນກໍສົງໄສຢູ່ເຮືອນພຸ້ນແຫຼະ. ເອົ້າ ຟ້າວກໍຟ້າວຊະ. ມານອນຄອກໝູພີ່ນ້ອງ ຜູກເປນອນ. ມື້ນີ້ໄດ້ນອນຄົນດຽວ ປະອາລິດນອນນຳແມ່ພີ່ນ້ອງ. ມື້ນີ້ໄດ້ເຫງົາເລີຍ ໄດ້ມານອນຜູ້ດຽວບາດນີ້. ຈັກຊິໄດ້ນອນຈັກຄືນເດ້ພີ່ນ້ອງ ປະມານອັນສາມຄືນນີ້ແຫຼະເນາະ ສອງຄືນບາງເທື່ອກະ ຄັນໝູມັນແຂງແຮງ ມັນລ້ຽງລູກດີຈັ່ງຊີ້ນະ ຊອມເບິ່ງມັນຫັ້ນແຫຼະ ເບິ່ງຕາມໝູ. ຄັນແບບແມ່ມັນລ້ຽງລູກບໍ່ດີກໍ 4 ມື້ພຸ້ນລະ. ພໍດີວັນທີ 14 ເນາະ. ເອົາ ເດິກຈັກໜ້ອຍຈັ່ງຊິນອນ ເພາະເລີ່ມຫາວແລ້ວເນາະ. ດຽວຊິນອນພັກຜ່ອນ ແລ້ວກະຕັ້ງນາລິກາປຸກເອົາເນາະ. ຄັນບໍ່ນອນບໍ່ໄດ້ເດ້ພີ່ນ້ອງ ເຝົ້າເບິດຄືນບໍ່ໄດ້ເດ້. ຄັນເຝົ້າເບິດຄືນພັດໄດ້ຄືນດຽວເດ້. ຄັນນອນໄປນຳນະໄຄແດ່ເນາະ ພໍຊິໄດ້ສອງສາມຄືນໄດ້ຈັ່ງຊີ້ນະ. ອົດເອົາ. ເລີ່ມລ້ຽງໝູຕໍ່ພີ່ນ້ອງ ຂຸນໝູຕໍ່ເນາະ. ເລີ່ມເຂົ້າສູ່ລະດູການຂຸນໝູອີກລອບເນາະ. ດຽວໄດ້ 25 ມື້ອອກແຕ່ນົມກໍຂຸນໃສ່ຄອກນີ້ເລີຍພີ່ນ້ອງ. ດຽວຟັງເບິ່ງເນາະ ບາງເທື່ອບ່າວອອຍກໍຊິເຂົ້າໄປນອນຢູ່ໃນເຮືອນພຸ້ນແຫຼະ ຫຼືວ່າຊິນອນຢູ່ນີ້ເນາະ. ຄັນຢູ່ນີ້ນອນສະບາຍກໍຊິນອນຢູ່ພີ້ພີ່ນ້ອງ ຢ້ານແຕ່ຍຸງຫັ້ນແຫຼະ ເພາະເດິກໆມານີ້ຍຸງຫຼາຍເດ້. ຄັນບໍ່ມີຍຸງກໍຊິນອນຢູ່ນີ້ເນາະ ຄັນມີຍຸງກໍຊິເຂົ້າໄປນອນເຮືອນອຳມາລາພຸ້ນແຫຼະເນາະ. ໝູໄດ້ລູກຊຸດກ່ອນນະ ກໍບ່າວອອຍກໍນອນຢູ່ໜ້າຄອກໝູເນາະ. ແຕ່ວ່າຍາມນັ້ນນະ ມັນຍາມໜາວ ຍຸງບໍ່ຄ່ອຍຫຼາຍ ແລ້ວກະອາກາດກະເຢັນຈັ່ງຊີ້ນະ. ຍາມນີ້ມັນເປັນຍາມຝົນເດ້ພີ່ນ້ອງ ຍຸງຫຼາຍ ຍາມຝົນນີ້ສຸດຍອດເລີຍຍຸງ. ຄັນນອນຢູ່ນີ້ກະຢ້ານຍຸງຫາມໄປກິນ. ໂອເຄເນາະພີ່ນ້ອງ ຄລິບນີ້ກະຊິໄດ້ຈົບໄວ້ສ່ຳນີ້ເດີເນາະ. ດຽວພັກຜ່ອນຈັກງີບສາກ່ອນເນາະ ແລ້ວກະຈັ່ງຊິນອນເນາະ. ດຽວຕັ້ງນາລິກາໄວ້ກ່ອນ. ໄປແລ້ວພີ່ນ້ອງ ສະບາຍດີ. ດຽວຕັ້ງນາລິກາປຸກໄວ້ກ່ອນເນາະ. ຈັ່ງໃດກະຝາກເປັນກຳລັງໃຈໃຫ້ແດ່ເດີພີ່ນ້ອງເນາະ. ດຽວແບັດເບິດ ເພິ່ນຊິບໍ່ໄດ້ຕັ້ງນາລິກາປຸກ ບໍ່ຕື່ນ ໝູນອນຫິວນົມແນ່ເນາະ. ໄປແລ້ວ ສະບາຍດີ.